າຜົວຂ້ອຍຍັງບໍ່ແປກນະ ຢາກດ່າມັນດ່າ ດ່າຜູ້ເຖົ້ານີ້ນະ ທັງໆອີ່ແມ່ບໍ່ໄດ້ຮູ້ຈັກມັນນີ້ນະພີ່ນ້ອງ. ມັນເອົາທາງເຮັດໄດ້ເນາະ ດ່າຜູ້ເຖົ້າ. ດຽວມັນກໍເຫັນນະ ມັນກໍຊິສະທ້ອນເບິ່ງມຶງອະ ກະຈົກນະ ເບິ່ງເອົາ. ໂອ້ຍ ດີມາກເລີຍເນາະ ພຶດຕິກຳເຈົ້ານີ້ເນາະ. ເຈົ້າໄປທົບທວນເບິ່ງເດີ ຂ້ອຍເຮັດໃສ່ເຈົ້າກ່ອນຕິ ຮະ ຂ້ອຍເຮັດໃສ່ເຈົ້າກ່ອນຕິ ຂ້ອຍຢາກໃຫ້ຂ້ອຍທົບທວນອີກກ່ອນນີ້ ເປັນເພາະຫຍັງນີ້ ຮະ? ຢາກໄດ້ເງິນ 500,000 ເດີພໍ່ແມ່ພີ່ນ້ອງ. ຊື້ດິນທີ່ນີ້ກໍບໍ່ພໍໃຈ ນີ້ບໍ່ພໍໃຈ ບໍ່ຢາກໃຫ້ຊື້ດິນນີ້ກໍບໍ່ໃຫ້ຊື້ ຢາກໃຫ້ໂອນເມືອໄວ້ພຸ້ນ ເອົາໄປໄວ້ກັບນ້ອງຊາຍຢູ່ພະລານພຸ້ນ. ຢາກໄດ້ເງິນ 500,000 ຂ້ອຍບໍ່ໃຫ້ ຢາກໃຫ້ໂອນເມືອໄວ້ພຸ້ນ ເອົາໄປໄວ້ກັບນ້ອງຊາຍຢູ່ພະລານພຸ້ນ. ຢາກໄດ້ເງິນ 500,000 ຂ້ອຍບໍ່ໃຫ້. ຂ້ອຍບອກຂ້ອຍຊິເຮັດຢູ່ນີ້ໃຫ້ລູກຂ້ອຍ ຂ້ອຍສັ່ງໃຫ້ລູກຂ້ອຍຢູ່ນີ້ ຂ້ອຍຊື້ທີ່ຢູ່ນີ້. ຄຽດ ຢ່າໃຫ້ເວົ້າເລື່ອງເກົ່ານະ ເມື່ອມັກເລື່ອງເກົ່າ ຊິເອົາເລື່ອງເກົ່າມາເວົ້າມາຂຸດ. ບໍ່ຄິດວ່າເງິນລູກເງິນເຕົ້າເຂົາຫາມາ ເຂົາຈະສ້າງສາເຂົາ ເຂົາຊິເຮັດເຮືອນເຮັດຊານ ເຂົາຊື້ທີ່ເຂົາ. ບໍ່ຄິດວ່າເງິນລູກເງິນເຕົ້າເຂົາຫາມາ ເຂົາຈະສ້າງສາເຂົາ ເຂົາຊິເຮັດເຮືອນເຮັດຊານ ເຂົາຊື້ທີ່ເຂົາ. ບໍ່ພໍໃຈ ຜິດກັນນີ້ກໍໄດ້ ຢາກໄດ້ເງິນ 500,000 ຢາກໄດ້ທອງມາໃສ່ຢູ່ບ້ານ 10 ບາດ. ຢາກໄດ້ເງິນ 500,000 ຢາກໄດ້ທອງມາໃສ່ຢູ່ບ້ານ 10 ບາດ. ບໍ່ໃຫ້ ລູກກໍບໍ່ໃຫ້ໃສ່ ຄຽດ. ເກັບກົດນະ ເກັບກົດຫຼາຍຢ່າງ ຫຼາຍຢ່າງແຮງ. ສິ່ງທີ່ເຮົາຂໍມັນມາກເກີນນະພີ່ນ້ອງ ມັນໃຫ້ບໍ່ໄດ້ນະ. ວ່າຄືແມ່ຊິໄປເຮັດເຮືອນໃຫ້ເຈົ້າດອກ ເຮັດຖ້າເຈົ້າຢູ່ພຸ້ນ. ຄວາມໝາຍຄືຫຍັງນີ້ ເຮັດຖ້າ ໃຫ້ຂ້ອຍປະກັບຜົວຂ້ອຍບໍ ໃຫ້ຂ້ອຍປະກັບຜົວຂ້ອຍໄປເຮັດເຮືອນຖ້າຢູ່ພຸ້ນ ແລ້ວກໍເອົາລູກຂີ້ຢາເຈົ້າມາຢູ່ນຳບໍ? ອໍ ຈັ່ງຊັ້ນຕິ ຕ້ອງການແບບນັ້ນບໍ? ແລ້ວກໍເອົາລູກຂີ້ຢາເຈົ້າມາຢູ່ນຳບໍ? ອໍ ຈັ່ງຊັ້ນຕິ ຕ້ອງການແບບນັ້ນບໍ? ຮະ ຢ່າໃຫ້ໄດ້ເວົ້າຮອດໄດ້ມື້ນີ້.